ད་བསམ་གྱིས་མི་ཁྱབ་པ་བཞུགས་འདུག་ག་ལེ་བཞུགས་ཅན། ཡ་ད་ཚང་མའི་ཁ་ནས་ཅིག་རྒྱལ་ལ་ཟ་དེ། མཆོད་རྟེན་དང་མཆོད་རྟེན་ནང་གོ་དེ་ནས་སྐུ་འདྲ་བཞུགས་སེ་ཡོད་པ། མཆོད་རྟེན་ཆེ་ཤོས་དེ་ནང་གོ་དེ་ནས་སྟོན་པའི་རིང་བསྲེལ་བཞུགས་སེ་ཀྱག་ཞུ་རུ་ཡ་ལེ། ད་ཡིན་བོ་རོ་བུ་དུར་ཨིན་ཌོ་ནེ་ཤི་ཡ། དེ་ནས་དཔལ་སྤུངས་ཤེས་རབ་གླིང་སི་ཏུ་རིན་པོ་ཆེ་ཁོང་རྒྱལ་བ་ཀརྨ་པ་སྐུ་པར་ལ་ག་རེ་བཞུགས་ཏེ་ཡོད་ལེ། ཁོང་ནི་དགོན་ལག་ཚོགས་ཤིག་བཞུགས་ཏེ་ཅི་འདུག། ད་བོ་རོ་བུ་དུར་བཞུགས་ཟེར་ཏེ་ནི། ང་ད་བོད་བརྒྱུད་ནང་བསྟན་ནི་ད་དགོན་པ་གཅིག་འདུག་ཡ་ལེ། སི་ཏུ་རིན་པོ་ཆེ་ཁོང་ངི་བཞེངས་མཁན་ནི། ཡ་ཇུ་ད་ཉེ་ཞ་དེ་ནས་གསེར་གླིང་ཨིན་ཌོ་ནེ་ཤི་ཡ་སྐྱོད་མཁན་ཡོད་ན་ད་ཕལ་ཆེ་བ་བོ་རོ་བུ་དུར་མཆོད་རྟེན་དེ་མཇལ་ལ་སྐྱོད་ཡོད་འགྲོ། དེ་མ་ནི་ད་དམིགས་བསལ་དེ་ཙམ་ཞིག་ཅང་མཇལ་རྒྱུ་མི་རུག་ག་ལེ་ནང་པའི་འོ་ན་པས། དེ་སོང་པ་སང་ད་དེ་ཡ་མཇལ་ལ་སྐྱོད་ན་ནི་དེ་ནས། ད་ཁ་ཅིག་དེ་ཀ་ཨེར་པོར་ཡོད་མཁན་པོ་དེ་ནས་ཧ་གོ་མི་ཆེ་འདུག་པ། དེ་ཉེ་འཁོར་གྱི་ཨེར་པོར་དེ་ནས་ཡོ་གྱ་ཀར་ཏ་ཟེར་ཏེ་ཨེར་པོར་ཅིག་འདུག། དེ་ནས་ག་ཌའི་རེཀ་ཆད་ན་དེ་ནས་མཆོད་རྟེན་འོ་ས་བོ་རོ་བུ་དུར་མཆོད་རྟེན་འོ་ས་ཀི་ལོ་མི་ཊར་ད་40་ད་རིང་མ་ནི་མི་རུག། དེ་ཉེ་ཞ་ད་ན་མཇལ་ལ་སྐྱོད་མཁན་ན་ཡོ་དེ་ཁ་ཏ་དེ་ནས་ག་མཇལ་ས་དེ་ནས་ཊི་ཀེཊ་བརྒྱབ་ན་འོ་དེ་རྒྱལ་ལ་འདུག། དེ་ནས་ད་དེ་ནས་དེ་ནས་སུ་ད་ཇཕ་ན་དང་སུ་མ་ཏྲ་ཟེར་ཚོགས་དེ་ནས་དེ་འོ་ན་མཇལ་ལ་ཕྱིན་ཟེར་ན་མ་ཐག་རིང་འདུག་ཡ། དེ་ཀི་ལོ་མི་ཊར་ནས་200 300 400 ཟེར་ཞིག་ད་ལྟ་སུ་ག་ཐག་རིང་ཆགས་དགོས་འདུག། དེ་ནས་བ་ལི་ཕྱོགས་བ་ཕྱིན་ན་དེ་ནས་ཡང་དེ་ནས་ཨིས་ཇ་བ་ཟེར་ཏེ་དེ་ཕྱོགས་ཡང་ཙེ་མཇལ་རྒྱུ་རེ་བ་ཅི་དང་ངེས་མི་རྙིང་པ་རེད། འོ་དེ་ནས་དེ་ཕྱོགས་ཆ་ན་ཡང་མ་ཐག་རིང་འདུག་ཡ་ལེ། ཀི་ལོ་མི་ཊར་མ་ནི་ད་ས་བོ་རོ་བུ་དུར་མཆོད་རྟེན་ནས་དེ་ནས་བ་ལི་ཚུགས་པ་ཀི་ལོ་མི་ཊར་ཕལ་ཆེར་600 700 དེ་ཟུག་ཞིག་མེད་དེ་མ་ཐག་རིང་འདུག། ཡ་བོ་རོ་བུ་དུར་ད་ང་ཞ་བ་ལི་ཆ་ས་ནས་དེ་ནས་ཁ་ཏ་དེ་ནས་བ་ལི་ཆ་སའི་ལམ་ཀྱག་ཟེར་དུ་ཡ་ལེ། མཚོ་ཞིག་བརྒལ་ཏེ་དེ་ནས་ཆ་དགོས་ས་རང་ཟེར། འོ་དེ་ཟེར་བས་དེ་ནས་ག་རི་ཨི་ཙོག་ཀིས་ཏི་ཆེན་མོའི་ནང་བཅུག་སྟེ་ཁྱེར་འདུག། ཨི་ཁ་ནེ་མཱས་ཊར་ཨིན་ན་མུས་ཊར་ཨིན་ན་ཅིག་བྲིས་འདུག་པ། མུས་ཊར་སི་ཊེ་ཤན་དེ་ས་སྐྱ་དེ་མིང་ཐེན་གན་མ་ནེ། ཉ་ཇི་ད་དང་ག་རི་གཅིག་དང་ཕེད་ནེ་བས་ན་བྱོན་ཏེ་ད་དུ་རང་མ་ལེབ་བ་ཨིན་བ་ལི་ཟེར་ས། ད་དག་སང་ཀིས་ཏི་ན་ཆེན་ཆེན་ཨིན། ད་ཀིས་ཏི་ན་སོང་ད་ཡང་ཏེ་ནེ་བས་ན་བྱོན་ཏེ་ཆེན་ཆེན་ཅི་ད་ཡང་། ད་བ་ལི་ནི་ཁ་རུ་ཆ་ན་ཨི་ཙོགས་གེཊ། ཏེ་ནེ་ཨི་ཙོགས་ལྷ་ཁང་། ཨོ་ཏེ་འདུག་ཡ་ད། ཕལ་ཆེར་ཧིན་དུ་ལུགས་སྲོལ་ཟེར་མ་ནེ། འབྲུག་བཟོ་བྱ་རེ་ཅིག་རེད་ད་འབྲུག་ནི་འབྲུག་པའི་རྩི་དགོས་ཟེར་ད། འབྲུག་ད་འདི་ཅི་ཧ་གོ་མ་འདི་ཕལ་ཆེར་མ་ཧཱ་བྷ་ར་ཏ་གི་ཅི་ཡིན་ཟེར་མི་འདི་ནི་ཅི་བཞེངས་ཏེ་ན་ཡང་ད་འདི་ཅི་ཧ་གོ་ཅི་ཟེར་མི་འདུག་ཡ། མ་ཧཱ་བྷ་ར་ཏ་ཅི་ཡིན་ཅི་འདུག་བསམ་བསམ་འདུག་ཅིག་འདུག་ཡ། ཡ་ཇི་ད་བ་ལི་ཨེར་པོར་ཊ་ལ།